བོ་ཨོལ་ཨིན་ཌི་ཡ་རེ་ཌིའོ་གླེ་ཨིན། ཀ་ས་ཏ་དབྱངས་ཅན་སྒྲོལ་མ་ནེ་གནས་ཚུལ་གསན་ན་མཛད། སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་ཧ་ནུ་ཐང་ཧི་དན་བྲོག་ཟིང་པལ་ཏུར་ཏུག་རྒྱ་ལམ་གསར་བཞེངས་སི་འཆར་གཞིའ་མིང་ཐོ་བོར་ར་མཛད་དེ་ནོག། བོད་མཁར་བུའི་འབྲི་གུང་བཀའ་བརྒྱུད་གསང་སྔགས་ཆོས་གླིང་དགོན་པའི་ལྷ་བྲིས་སྲུང་སྐྱོབ་བི་ཕྱག་ལས་གྲུབ་སྟེ་རྟིང་མཇུག་གི་མཛད་སྒོའི་གྲ་སྒྲིག་མཛད་དེ་ནོག། གླེ་ནང་ང་འཛམ་གླིང་སྤྱི་དང་ནེ་སྐུ་ན་སྐྱོད་མཁན་རྒན་རྒོན་གུན་ནི་ཞག་རྩིས་མཛད་དེ་ནོག། གསན་མཁན་ལྷན་རྒྱས་ཀོ་བིཌ་19ནི་ནད་དེ་མི་ཀ་ནེ་ད་རུང་ངང་མ་ཐར་ར་ནོག། ནད་འབུ་འབྱར་ཅེས་སི་འཇིགས་པ་ཆད་མེད་ལ་ཡོད་དེ་ནོག། དེ་ཕིའ་ཀོ་བིཌ་རི་འགོག་ཐབས་སི་ཐབས་ལ་མོ་གསུམ་གར་མེད་ལག་ལེན་ལ་ཁྱོང་ཅེས་ལ་ཞུ་བ་ཕུལ་ལད། ཐབས་ལ་མོ་གསུམ་ཞུ་ན་ཁ་རས་བཏག་ཅེས། ཕྱག་གུན་ཡང་ཡང་བསིལ་ལེན་བཞུགས་ཤེས་དང་མི་ཚོགས་འཛོམས་མི་འཛོམས་ཅེས། ཀ་ས་ཏ་གནས་ཚུལ་གུན་ཞིབ་གསལ་དང་མཉམ་པོ་གསན་ན་མཛད། ཏུར་ཏུག་གི་རྒྱ་གར་རི་ཁག་གྱུར་མཁན་ནི་ལོ་སྟོར་50པའི་དགའ་སྟོན་རྩིས་མཛད་དེ་ཡོད་དུས་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་ཧ་ནུ་ཐང་ཧེན་དན་བྲོག་ཟང་པལ་དང་ཏུར་ཏུག་གི་བར་རི་རྒྱ་ལམ་མི་གསར་བཞེངས་ཅོ་ཅེས་སི་རྒྱ་ལམ་བོ་མིང་ཐོ་བོར་ར་མཛད་དེ་ནོག། འི་རྒྱ་ལམ་བོ་གྲུབ་སྟེ་སྟིང་ནེ་ནུབ་ར་ནེ་ཧ་ནུ་ཐང་ངི་བར་ལ་ཐུད་དེ་ཀི་ལོ་མི་ཊར་395ཐག་རིང་གུན་ཉུང་ང་སོང་སྟེ་འི་ན་སའི་བར་ལ་ཀི་ལོ་མི་ཊར་60རག་ཞིག་ཚུགས་པ་ལུས་ཤེས་ཨིན་ནོག། མིང་ཐོ་བོར་ཅེས་སི་མཛད་སྒོའི་ནང་ང་གླེ་སྡེ་དཔོན་ཨེ་ཌོ་ཀེཊ་བཀྲ་ཤིས་རྒྱལ་མཚན་དང་ཀར་གིལ་ལི་སྡེ་དཔོན་ཕི་རོ་ཟ་ཨ་མད་ཁཱན་ཝར་ཅུ་ཨལ་ལི་ཐུགས་ཁག་ལེན་ན་མཛད་དེ་ནོག། ཡང་མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་དང་སྲུང་སྐྱོབ་བི་དྲུང་ཡིག་ཌོག་ཊར་ར་ཇེ་ཀུ་མར་གུན་མཛད་སྒོའི་ནང་ང་ཐུགས་ས་མཛད་དེ་ནོག། འགོ་འཛུགས་རྟེན་འབྲེལ་ལི་མཛད་སྒོའི་སྐབས་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་སྲིད་བློན་ན་རེན་དར་མོ་དིའི་ཡར་རྒྱས་སི་དམིགས་གཞི་བོ་ཀུན་སྙོམས་མི་དམིགས་གཞི་ཡོད་མོལ་ལེན་ཅིག་གི་ཟུག་མོལ་ལ་མཛད། प्रधानमंत्री जी का लद्दाख के लिए बहुत बहुत ज़्यादा लगाव है। लद्दाख के डेवलपमेंट के लिए, हर हिस्से के डेवलपमेंट के लिए उन्होंने बार बार सभी से कहा है। बहुत सी चीज़ें सैंक्शन करी हैं। अगर उसको मैं लिस्ट करूं तो आप शुरू करें कि 6000 करोड़ का बजट, जो कि लद्दाख ने कभी सपने में भी शायद ना सोचा हो पहले, लेकिन आज वो संभव हुआ। हिल काउंसिल का बजट, जो कि प्राय चार गुना हो गया, 232 करोड़। इसके अलावा भी, चाहे वो लद्दाख यूनिवर्सिटी हो, चाहे सेंट्रल यूनिवर्सिटी हो, मेडिकल कॉलेज हो, इंजीनियरिंग कॉलेज हो, National Institute of Sowa Rigpa हो, चाहे branch of Indian Institute of Mountaineering हो, चाहे Indian Institute of Hotel Management हो, इतनी सारी चीज़ें उन्होंने इस पिछले 2 साल में सैंक्शन करी। मुझे इसी से लगता है कि माननीय प्रधानमंत्री जी का जो बहुत एक स्पेशल रुझान है, एक बहुत स्पेशल अट्रैक्शन है लद्दाख के लिए, वो इन सब चीज़ों से जाहिर होता है। ཨིན་ན་མཛད་སྒོའི་སྐབས་གསུང་བཤད་སལ་ལེན་ཅིག་མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་གྱིས་འི་རྒྱ་ལམ་བོ་ཡུལ་ལྗོངས་སི་འདོད་དོན་རྩ་ཅན་ཅིག་ཨིན་པིན། ཡང་འི་བོ་ཞུ་བ་ཕུལ་མཁན་བོ་ནང་ང་སྐྱར་ཏེ་སལ་མཁན་བོ་ཐུགས་རྗེ་ཆེ་ཞུ་ཨིན་ཅིག་འི་ཟུག་མོལ་ལ་མཛད། धन्यवाद देना चाहूंगा, क्योंकि आज के यहाँ पे जो काम का foundation stone laying या ground breaking ceremony जो हो रहा है, ये ऐतिहासिक है। यहाँ के लोग सदियों से इसका मांग कर रहे थे कि तुरतुक हनु रोड खुले और यहाँ के सोशो इकोनॉमिक में एक डेवलपमेंट आए, एक अच्छा चेंजेस आए और साथ ही साथ भारत देश के सीमा सुरक्षा पे एक बल मिले। ये रोड इंफ्रास्ट्रक्चर केवल यहाँ रहने वालों के लिए नहीं, बल्कि पूरे देश के लिए आने वाले सालों में वरदान साबित होने वाले एक सड़क है। और इसका इम्पोर्टेंस भारत सरकार ने जिस तरह यहाँ के रिप्रेजेंटेटिव्स ने हमें समझाया और हमने भारत देश को, यशस्वी माननीय प्रधानमंत्री जी को, माननीय रक्षा मंत्री जी को और हमारे लेफ्टिनेंट गवर्नर साहब को, सभी मंच पे हमने इस बात को रखा। मैं आज इस मंच से उन सब का कृतज्ञ अर्पित करना चाहता हूं। आप सभी लोगों ने इसको पॉजिटिवली कंसिडर करके और इसको जल्दी बनाने का जो निर्णय लिया और जिसका ground breaking ceremony आज इस तुरतुक इलाके से हो रहा है, मैं पूरे तुरतुक और इस एरिया के लोगों की ओर से, जितने भी चंगमा से लेकर थांग तक हमारे गांव वाले, सब की ओर से आप सबको बहुत बहुत धन्यवाद देना चाहूंगा। ལ་དྭགས་རང་སྐྱོང་ཚོགས་པའི་མི་གྲངས་ཉུང་ངུ་ནི་འཛིན་སྐྱོང་གུ་ལམ་མེ་དི་ཨ་ཤུ་རི་ཏུར་ཏུག་ཡུལ་ལྗོངས་སི་ཤེས་རིག་གི་ཁྱབ་སྤེལ་མཛད་ཅེས་ལ་ཤུགས་རྒྱབ་པ་མཛད། ईस्ट वेस्ट से टीम आई थी। यहाँ पे 200 की तादाद के कलाकार ने मुख्तलिफ कलाकृति से यहाँ के लोगों का मन मोह लिया, यहाँ के लोगों को एहसास दिलाया कि हमारे देश के चारों तरफ से लोग आपको प्यार देते हैं। और इसी कड़ी में यहाँ तुरतुक के जो अलग एक कल्चर है, ट्रेडिशन है, जुबान है, अदब है, खाने पकवान है। यहाँ के लोगों ने अपना कल्चर वहाँ पे प्रेजेंट करने की कोशिश की। जो डायरेक्टर मैडम आई थी, उन्होंने सराहा और उन्होंने वादा किया कि इस कल्चर को हम देश ही नहीं बल्कि विदेश तक ले जाएं और ये मैसेज दें। འཛིན་སྐྱོང་ང་ཞུ་རིས་ཏུར་ཏུག་ཡུལ་ལྗོངས་སི་མི་མང་སི་ཚབ་མཛད་དེ་འི་རྒྱ་ལམ་བོ་མང་དོ་བོར་ཅེས་པ་སྲིད་བློན་ན་རེན་དར་མོ་དི་ནང་བློན་སྲུང་སྐྱོབ་བི་བློན་པོ་སྲིད་སྐྱོང་གཞོན་པ་མེམ་བར་པར་ལི་མེན་དང་སྡེ་དཔོན་ཀུན་ལ་ཐུགས་རྗེ་ཆེ་ཞུ་མཛད་དེ་ནོག། ལ་དྭགས་སི་ནང་ང་ཀོ་བིཌ་19་ནད་པ་སོ་མ་བརྒྱད་ངོ་རྟགས་སོང་སྟེ་ནོག། ངོ་རྟགས་ཆ་ཁན་ནད་པ་བརྒྱད་ཀོ་གླེ་རྫོང་ནེ་ཨིན་ནོག། ཨི་ན་ཙོགས་ལ་ནད་པ་12་འི་ནད་འབུ་ནེ་རྒྱལ་ཏེ་ཌིས་ཅཱརྗ་མཛད་དེ་ནོག། མདང་སེམ་པལ་784་ཀོ་བིཌ་19་ནི་བརྟག་དཔྱད་མཛད་དེ་ནོག། གླེ་ནང་ང་སེམ་པལ་395་དང་ཀར་གིལ་ནང་ང་389་གུན་ཀོ་བིཌ་ནེ་གེ་ཊིབ་ཨིན་ཏེ་ནོག། ལ་དྭགས་སི་ནང་ང་ཀོ་བིཌ་19་ནི་ཨེག་ཊིབ་ཀེས་68་དི་ནང་ནེ་གླེ་ནང་ང་64་དང་ཀར་གིལ་ནང་ང་བཞི་ཡོད་དེ་ནོག། ཀོ་བིཌ་མན་ཁན་ནི་ནད་པ་དྲུག་ཨེཌ་མིཊ་ཡོད་དེ་ནོག། སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་བེས་པ་11729། ཁལ་ཚེ་ཅེག་པོསྚི་ཀ་མི་འདྲ་696་ཡང་ཨུབ་ཤི་ཅེག་པོསྚི་ཀ་མི་འདྲ་266་གུན་ལ་ཀོ་བིཌ་དི་རྟགས་གུན་ལ་གཟིགས་ཏེ་ནོག། ད་ལོ་ཡུལ་གང་པོའི་ནང་ང་རྒྱ་གར་རི་རང་དབང་ལོ་སྟོན་75་པའི་རྩིས་པའི་ནང་ང་མཛད་སྒོ་སྣ་ཚོགས་ཤིག་གྲ་སྒྲིག་མཛད་དེ་འཇིག་དང་ནོག། ལ་དྭགས་རང་སྐྱོང་ཚོགས་པ་དང་གླེ་རླུང་འཕྲིན་ཁང་ངི་གནས་ཚུལ་ལི་སྡེ་ཁག་གཉིས་ཀའི་ཟུང་འབྲེལ་ལ་ཨ་ཟ་དི་ཀ་ཨམ་རིད་མ་ཧཱ་ཨུད་སབ་བི་རྩིས་པའི་ནང་ང་ཨ་ཟ་དི་ཀ་ཨམ་རིད་ཀུ་ཝིས་སི་སྒྲིག་རིམ་གྲ་སྒྲིག་མཛད་དེ་འཇིག་དང་ནོག། འི་སྒྲིག་རིམ་པོ་ཞག་དུང་ཕི་ཏོ་ཆུ་ཚོད་7་དང་སྐར་མ་15་ལ་དྭགས་སི་གནས་ཚུལ་ལི་ནང་ང་སན་ཅེས་ལ་ཕུལ་ལིན་འཇིག་དང་ཡོད། སེབ་ཊེམ་བར་ཚེས་24་ཞག་ག་ང་ཞའི་དྲི་བ་ཨིན་པིན། ཌོལ་ཕིན་གྱི་སྒ་སལ་ཡངས་དང་འབྲེལ་ཏེ་ཨིན། དྲི་བའི་ལན་བོ་ཨིན་ནོག་ཆུ་རྐྱལ་ཏང་ཅེས། འི་དྲི་བའི་ལན་ལེབ་ཁན་གུན་ནི་ནང་ནེ་རྒྱན་ཏང་སྟེ་ལིང་ཤེད་པ་རིག་འཛིན་ནོར་བུའ་གསོལ་རས་ཐོབ་སྟེ་ཨིན་ནོག། ཀ་ས་ཏ་དེ་རིང་ཡང་ན་ཨོག་ཊོ་བར་ཚེས་1་གི་ཞག་གི་དྲི་བ་ས་ན་མཛད། ཇེ་ཇ་ཝན་ཇེ་ཀི་སན་མོལ་ཏེ་སྐད་ཆ་མིང་ཅན་བོ་སལ་ཁན་རང་དབང་ངི་འབད་བརྩོན་མཛད་ཁན་འགོ་སྐྱོང་ངི་མཚན་བོ་བྲིས་ཏེ་ཀ་ལ་མཛད། དྲི་བ་ཡང་ལན་ཅིག་ས་ན་མཛད། ཇེ་ཇ་ཝན་ཇེ་ཀི་སན་མོལ་ཏེ་སྐད་ཆ་མིང་ཅན་སལ་ཁན་རང་དབང་ངི་འབད་བརྩོན་མཛད་ཁན་འགོ་སྐྱོང་ངི་མཚན་བོ་བྲིས་ཏེ་ཀ་ལ་མཛད། སན་ཁན་ལྷན་རྒྱས་འི་དྲི་བའི་ལན་གུན་བདུན་ཞག་གཅིག་གི་དུས་ཚོད་དི་ནང་ལོགས་ཀ་ང་ཞ་འཕྲོད་དགོས་ཏེ་ནོག། ཉེ་ཞའི་ལན་གུན་ཕྱག་བྲིས་བརྒྱུད་དེ་གླེ་རླུང་འཕྲིན་ཁང་ངི་ཁ་བྱང་ངི་ཀ་འཕྲོད་དགོས་ཏེ་ནོག། དེ་མན་ན་ཝཊས་ཨེབ་དང་SMS་བརྒྱུད་དེ་ལན་གུན་ཀ་ལ་མཛད་འདོད་ཡོད་ན་ལན་ཀལ་ཅེས་ལ་ང་ཞའི་མོ་བཱଇལ་ནམ་བར་8899592994་ཨིན། ཨིན་ན་ཙོགས་ལ་ཨི་མེལ་བརྒྱུད་དེ་ལན་ཀལ་ཅེས་ལ་ང་ཞའི་ཨི་མེལ་ལི་ཁ་བྱང་བྲིས་མཛད། rnuleh123@gmail.com་ཨིན། ཨིན་ན་ཚུལ་གུན་ཨོལ་ཨིན་ཌི་ཡ་རེ་ཌི་ཡོ་གླེ་ན་སན་ཅེས་ལ་ཕུལ་ལིན་འཇིག་དང་ཨིན། དེ་རིང་འཛམ་གླིང་སྤྱི་ཟླ་ནེ་སྐུ་ན་སྐྱོད་ཁན་གུན་ནི་ཞག་རྩི་འཇིག་དང་ནོག། གླེ་ནང་ང་འི་ཞག་རྩི་ཅེས་ལ་མ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་རི་ཕྱོགས་ནེ་མཛད་སྒོ་ཞིག་གྲ་སྒྲིག་མཛད་དེ་ཡོད་དུས་བསླབ་སྟོན་པ་ཨུ་མང་ནཱ་རོ་ལ་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ནོག། ཡང་མ་བོ་དྷི་རྒན་གསོ་ཁང་ངི་ཨ་བི་ལེ་བསོད་ནམས་སྒྲོལ་མ་རྩི་བའི་སྐུ་མགྲོན་ནི་ཚུལ་ལ་ཐུགས་ས་མཛད་དེ་ནོག། འི་དུས་སྐུ་མགྲོན་གཙོ་བོ་ཨུ་མང་ནཱ་རོ་ལེ་གསུང་བཤད་སལ་ལིན་ཅིག་དགེ་སློང་སངས་རྒྱས་སི་ནི་དབུ་བཞུགས་སི་ནང་ང་མ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་རི་ཕྱོགས་ནེ་སྐུ་ན་སྐྱོད་ཁན་གུན་ལ་བཞུགས་སའི་གྲ་སྒྲིག་སློབ་ཕྲུག་གུན་ལ་ཡོན་ཏན་དང་དགོས་འཛོམས་ཅན་ནད་པ་གུན་ལ་ཁམས་བདེ་ཞབས་ཏོག་ཏེ་ཏེ་སྤྱི་ཚོགས་སི་དགོས་འཛོམས་ཅན་གུན་ནི་ཕིའ་སྤྱིས་ཕན་བདེ་ཕྱག་ལས་གང་ཤན་མཛད་དེ་འདུག་མོལ་ཏེ་བསྟོད་ད་མཛད་དེ་ནོག། ཁོང་ངི་སྟིང་ཞིན་ནི་འཆར་གཞིའི་ནང་ང་གླེ་ནང་ཀར་གིལ་རྫོང་གཉིས་ཀའི་ནང་ང་རྒན་གསོ་ཁང་རེ་རེ་ཅོ་ཅེས་སི་ཐབས་ལྡིང་ངི་སྐོར་ལའང་བཤད་ད་མཛད་དེ་ནོག། ཨིན་ན་དུས་ལ་དགེ་སློང་སངས་རྒྱས་སི་ནི་གསུང་བཤད་སལ་ལིན་ཅིག་སྐུ་ན་སྐྱོད་ཁན་རྒན་རྒོན་སུ་ཞིག་གང་སྟབས་ཡར་མ་ཐོབ་པ་ལུས་མི་ཅུག་ཅེས་སི་ལས་སི་སྲོལ་ལིན་ཡོད་ཁན་ནི་སྐོར་ལའང་བཤད་ད་མཛད་དེ་ནོག། ཁམས་བདེ་ལས་ཁུངས་སི་ཕྱོགས་ནེ་ཡུལ་ལི་ཟླ་ནེ་སྐུ་ན་སྐྱོད་ཁན་རྒན་རྒོན་ནི་ཁམས་བདེ་ཞབས་ཏོག་གི་འཆར་གཞིའི་ནང་ལོགས་ཀ་འཛམ་གླིང་སྤྱི་ཟླ་ནེ་སྐུ་ན་སྐྱོད་ཁན་ནི་རྒན་རྒོན་གུན་ནི་ཞག་རྩི་མཛད་དེ་ནོག། ཁམས་བདེ་དཔོན་པོ་ཆེན་མོ་གཞོན་པ་ཌོག་ཊར་མན་ཛུར་ཨུལ་ཧག་དང་རྫོང་ངི་ཁམས་བདེ་དཔོན་པོ་ཌོག་ཊར་བདེ་སྐྱིད་སྒྲོལ་མས་སྐུ་ན་སྐྱོད་ཁན་གུན་ལ་ཀུན་སྙོམས་མི་ཌི་ཇི་ཊལ་བརྗོད་གཞི་ཀ་གསུང་བཤད་སལ་ལིན་ཅིག་རྒན་རྒོན་ཁྲོམ་མི་གུན་ལ་ཁོང་རང་ངི་དགོས་འདོམས་སེམས་ཡངས་སི་ལས་དང་འདོད་པ་ནང་བཞིན་མོ་བཱଇལ་ཨིན་ཊར་ནེཊ་དང་ཀམ་པིའུ་ཊར་བཀོལ་ཅེས་སི་ཀ་སྦྱོང་བརྡར་ཁག་ཅན་ནི་སྐོར་ལ་ཤུགས་རྒྱབ་པ་མཛད་དེ་ནོག། ཌི་ཇི་ཊལ་ལི་ཐབས་བརྒྱུད་དེ་རྒན་རྒོན་གུན་ནི་རང་རང་ངི་ནང་ཚང་མཛའ་བོ་ངོ་ཤེས་དང་ཌོག་ཊར་དང་ཉེ་པོ་འབྲེལ་བོར་ཅེས་དང་དངུལ་མཛོད་ཁང་ངི་དགོས་འདོམས་མི་ཌི་ཇི་ཊལ་བརྒྱུད་དེ་མཛད་ཉན་ཅེས་ཨིན་ནོག་མོལ་ཏེ་ཨིན་ནོག། འི་སྐོར་ལ་ཧ་གོ་ཏང་ཅེས་སི་སྒྲིག་རིམ་གླེ་རྫོང་ངི་རྫོང་ཁག་གི་རྒྱལ་ས་དང་ལྡན་ནི་ཁམས་བདེ་གཙོ་གནས་ཚང་མའི་ཀ་ཨོག་ཊོ་བར་རི་ཟླའི་གང་པོའི་ནང་ང་སལ་ཅེས་ཨིན་ཁན་ནི་སྐོར་ལའང་བཤད་ད་མཛད་དེ་ནོག། བོད་མཁར་བུའི་བཀའ་བརྒྱུད་གསང་སྔགས་ཆོས་གླིང་དགོན་པའི་ལྷ་བྲིས་ཀུན་སྲུང་སྐྱོབ་བི་ལས་གཞི་ཆ་ཚང་ཕྲང་པོ་ལུས་ཏེ་སྟིང་ནེ་སྲུང་སྐྱོབ་བི་ལས་གཞི་ཀུན་མཇུག་བསྡུའི་མཛད་སྒོའི་གྲ་སྒྲིག་མཛད་དེ་ནོག། འི་འཆར་གཞི་བོ་ཧི་མ་ལ་ཡན་ཀལ་ཅར་ཧེ་རི་ཊེཇ་ཕའུན་ཌེ་ཤན་དང་གསང་སྔགས་ཆོས་གླིང་དགོན་པའི་ཟུང་འབྲེལ་ལ་རི་མོ་སྲུང་སྐྱོབ་མཛད་མཁན་ནི་མཁས་པ་ཚོགས་པ་ཨརཊ་ཀོན་ཛར་ཝེ་ཤན་སོ་ལུ་ཤན་དང་ས་གནས་སི་བཟོ་པ་གུན་ནི་རོགས་དང་མཉམ་པོ་སྲུལ་ཏེ་ནོག། ཀར་གིལ་ལི་དེད་དཔོན་ཕེ་རོས་ཨེ་མད་ཁཱན་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ནོག། ཡང་སྐོར་གཡེང་སི་འཛིན་སྐྱོང་ཨིན་ཇི་ནི་ཡར་ཕུན་ཚོགས་བཀྲ་ཤིས་དང་རྫོང་དཔོན་གཞོན་པ་ཚེ་རིང་དངོས་གྲུབ་སི་ཝེ་སྐུ་མགྲོན་ནི་ཚུལ་ལ་ཐུགས་ས་མཛད་དེ་ནོག། ཀལ་ཅར་ཧེ་རི་ཊེཇ་ཕའུན་ཌེ་ཤན་ནི་ཁྲི་པ་ཌོག་ཊར་བསོད་ནམས་དབང་ཕྱུག་གིས་མཛད་སྒོའི་སྐབས་འི་ཙོགས་སི་སྲུང་སྐྱོབ་བི་འཆར་གཞི་ཁག་ཅན་དང་ཀར་གིལ་ལི་ནང་ང་མགོན་ཁང་དང་མ་སྗིད་མང་པོ་ཞིག་ཀ་གུན་རི་མོ་གཞན་དང་མི་འདྲ་བ་ཡོད་མཁན་དང་དུས་དང་སྣང་མེད་དེ་བཞག་སྟེ་འཇོལ་ཏེ་ཡོད་མཁན་ནི་སྐལ་ལས་གུན་ནི་སྐོར་ལ་བཤད་ད་མཛད་དེ་ནོག། ཡང་འི་གུན་རྟེན་རྙིང་ངི་ཚུལ་ལ་ལེན་ཏེ་སྲུང་སྐྱོབ་ཅོ་དགོས་སི་ཁག་ཅན་ནི་སྐོར་ལའང་ཤང་སྐུལ་ལ་མཛད་དེ་ནོག། གླེ་རྫོང་ངི་པྲི་པྲ་མ་རི་དང་འཛིན་གྲྭ་ལྔ་པའི་དགེ་རྒན་གུན་ལ་སློབ་ཁྲིད་དི་ནང་ང་ནིཤ་ཏ་FLN ནི་ནང་ལོགས་ཀ་དེ་རིང་ཝར་ཅུ་ཨལ་ལི་ཐབས་བརྒྱུད་དེ་ཌའེཊ་ལེ་ཕྱོགས་ནེ་སྦྱོང་བརྡར་ཞིག་གྲ་སྒྲིག་མཛད་དེ་ནོག། འི་བོའི་འབྲི་ཀློག་དང་ས་རྩིས་རིག་གི་ཟླ་ནི་སེབ་ཊེམ་བར་རི་ཚེས་7ནི་ཞག་ག་ཤིག་ཤ་པྲ་བྷའི་སྐབས་སྲིད་བློན་ན་རེན་དར་མོ་དིས་འགོ་འཛུགས་མཛད་མཁན་ནི་འཆར་གཞི་ནང་བཞིན་གྲ་སྒྲིག་མཛད་དེ་ནོག། ཀོ་བིཌ་19ནི་ཝེག་སིན་མི་མང་ལ་ཟེར་ཏེ་ཧ་གོ་ཏང་ཅེས་སི་དབང་ཆའི་བརྗོད་གཞི་ཀ་སྐུ་ཞབས་གོ་པལ་ཤར་མས་སེབ་ཊེམ་བར་ཚེས་16ནེ་ཕར་ལ་ཆ་ཏིས་གར་རི་རའི་པུར་ནེ་མོ་ཊོར་བྷ་ཡིག་ཀ་སྐྱོད་དེ་དེ་རིང་ལ་དྭགས་ལ་སླེབས་ཏེ་ནོག། བྷ་ཡིག་ཀ་ཞོན་ཏེ་སྐྱོད་དུས་ཁོང་ངིས་ཨུ་ཏར་པར་དེཤ་མ་དྷྱ་པར་དེཤ་ཆ་ཏིས་གར་ར་ཇི་སི་ཐན་ཧི་མ་ཅལ་པར་དེཤ་དིལ་ལི་ཧ་རི་ཡ་ན་དང་པན་ཇབ་ཐེད་དེ་རྒྱལ་ཁག་དགུའི་ནང་ང་ཀི་ལོ་མི་ཊར་6000ས་ཐག་རིང་ལོས་ཕྲང་པོ་དང་མཉམ་པོ་ཀ་བར་མཛད་དེ་ནོག། འི་རིང་ལ་ཁོང་ངིས་མི་མང་གུན་ནི་ནང་ང་ཀོ་བིཌ་ཝེག་སིན་སྨན་ཐུན་གཉིས་ཀོ་ལེན་ཅེས་ཁག་ཅན་ཨིན་མཁན་ནི་སྐོར་ལ་ཧ་གོ་སྤེལ་ལ་མཛད་དེ་ནོག། ཨིན་ན་དང་མཉམ་པོ་ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་ད་ན་ཚུལ་སྟོན་ཀ་ས་ཏ་འབྲེལ་ཆ་ས་ན་མཛད།